ମୁଇଁ ହଉଛେଁ ନନ୍ଦ ଯଶୋଦାଙ୍କର ପୁତ୍ର ଗୋପୁରରେ। ଆର୍ ରିଏଲ କଥା ଯଦି କହବାର୍ ଲାଗି ଯିମି, ଆକ୍ଚୁଆଲି ମୁଇଁ ଚନ୍ଦନ ଭାଟିରେ ଆଜ୍ଞା। ଯାହାକୁ କହୁଥିଲି ଚନ୍ଦନ ଭାଟି ବୀର ମାଟି, ପ୍ରଥମରେ ମୋର ଦାଦା, ଯେନ୍ଟା କି ମୋର ଗୁରୁ, ଇଟା ସେ ଚନ୍ଦନ ଭଟିଆ। ମୋର ଅଜା ବୁଢା ଜଗବନ୍ଧୁ ମଲ୍ଲିକ ବେଲେ, ହଁ। ଆଜ୍ ଦିନ ତକ୍ ତାମାନେ କେନ୍ କଳାକାର ନି ଜାନିଥିବା ମୋର ଗୁରୁକେ, ମୋର ଅଜାକେ ବୋଲି କିଛି ଗ୍ୟାରେଣ୍ଟି ନାଇଁନ। ଇଛେନ୍ ଏ ସେହି ଚନ୍ଦନ ଭାଟିରେ କଳାକାର ନାଇଁନ, କେବଲ ଦି ଜଣ ଅଛୁ, ଯେନ୍ଟା କି ମୋର ଝିଅ, ଯେନ୍ଟା କି କହେସନ୍ ସୁନିତା ସାହୁ, ସଂକୀର୍ତ୍ତନ୍ୟ ମଧ୍ୟରେ ସେ ବି ବହୁତ କିଛି ନାଁ କମେଇଛନ୍ ବାବୁରେ ଇଛେନକା। ତ ସେହି ଗ୍ରାମର, ସେହି ବୀର ମାଟିର ସନ୍ତାନ, ସେହି ରାଜୁ ଏ ବାବୁ ଆଜକା। ଠିକ ଅଛେ। ବାବୁରେ, ଦୂତୀ ଆସ ତ ଗୋ, ଦୂତୀ ଶୁନ ତ ଗୋ, ଦୂତୀ ଦେଖ ତ ଗୋ। ହେ ମୁଁ ପରା ନନ୍ଦ କୁମର। ହେ ଅପୂର୍ବ ସୁନ୍ଦର କେ ତାକୁ ଗଢ଼ିଲା, ଅପୂର୍ବ ସୁନ୍ଦର କେ ତାକୁ ଗଢ଼ିଲା, ସେ ପରା ମୋର ନିଜର। ଦୂତୀ ଆସ ତ ଗୋ, ଦୂତୀ ଦେଖ ତ ଗୋ, ଦୂତୀ ଶୁନ ତ ଗୋ। ହେ ମୁଁ ପରା ନନ୍ଦ କୁମର। ଆଗୋ ଦୂତୀ। ବାବା। ହେ ବୃଷଭାନୁ ଝିଅ ମତେ ଆନି ଦିଅ, ସେ ପରା ଭଉଣୀ ମୋର। ହେ ବୃଷଭାନୁ ଝିଅ ମତେ ଆନି ଦିଅ, ସେ ପରା ଭଉଣୀ ମୋର। ହେ ବାଲ୍ୟକାଲେ ମାତା କୂଲେ ଦେଖିଥିଲି, ବାଲ୍ୟକାଲେ ମାତା କୂଲେ ଦେଖିଥିଲି, ଖାଉଥିଲା ମାତା କ୍ଷୀର। ଦୂତୀ ଶୁନ ତ ଗୋ, ଦୂତୀ ଦେଖ ତ ଗୋ, ଦୂତୀ କହେବ ତ ଗୋ। ହେ ମୁଁ ପରା ନନ୍ଦ କୁମର। ଦୂତୀ। ହେ ବାବୁରେ, ଆଜ୍ଞା, ସବୁ କୃଷ୍ଣ ମାନେ କହେସନ୍, ମୁଇଁ ବି କହେସି। ହଁ। ଯେ ମୋର୍ ମାଇକେ ଟିକେ ଜଏନ୍ ଦବ ବୋଲେ ଦୂତୀକେ ପଠାସନ୍ ଆଜ୍ଞା କୃଷ୍ଣ ମାନେ। ହଏ, ହଏ, ହଏ। ମୁଇଁ ମୋର୍ ମାଇ ନି ବଲବାର୍। ସଖା, ବୃଷଭାନୁ ଝିଅ ମତେ ଆନି ଦିଅ, ସେ ପରା ଭଉଣୀ ମୋର। ଆଚ୍ଛା। ସେ ମୋର୍ ବୁହେନକେ ଡାକି ଆନବ ଗୋ, ଦୁହି ଭାଇ ବୁହେନ ଟିକେ ଆମେ ଦେଖା ଚୁଆ ହେବୁ, କେଡ଼େ ସୁନ୍ଦର ଭାବରେ କଥାବାର୍ତ୍ତା ଟିକେ ହେମୁ ଗୋ। ମା, ତୁମର ସେ ବୁହେନକେ କହିଦେମି, ରାଧା ନନୀକେ। ହଁ, ବୃଷଭାନୁଙ୍କର ଝିଅ। ବୁହେନ। ସେମାନେ ମୋର୍ ବୁହେନ ଲାଗବେ। ବୁହେନ ବଲସୁ ଇଟା? ହଁ। ବୁଆ, ହେତେ ବେଲେ କାଁ ବୋଲୁଥିଲା ଗୋ? ବୋଲୁଥିଲେ। ମା, ମାଇ ବୋଲସନ୍ ବି। ହଁ। ଗୁଟେ କଥା, ବାବୁରେ, ଯେହେତୁ ରାଧା କୃଷ୍ଣ ଜୀବ ପରମ ଏକଙ୍ଗ, ହଁ। ଯେହି ରାଧା, ସେହି ଏକା କୃଷ୍ଣ। ରାଧା କୃଷ୍ଣ ଦରକାର ପଡ଼ଲେ ମା ପୁଅ ଏ। ହଁ। ଦରକାର ପଡ଼ଲେ ରାଧା କୃଷ୍ଣ ବାପ ଝିଏ। ଦରକାର ପଡ଼ଲେ ରାଧା କୃଷ୍ଣ ଭାଇ ଭଉଣୀ ଏ। କେତେବେଲେ ଭାଇ ଭଉଣୀ ହେଇଥିଲେ ଜାନିଛୁ? ଭଲାର ଘୁଗିଆ ବଂଶଟେ କାଁ ବଲସିନ୍? ସଖା, ଯେତେବେଲେ ରାଧା ଜନ୍ମ ଗ୍ରହଣ କଲେ, ହଁ। ତ ତାଙ୍କର ମାତା କାଣା କଲେ, ଅସୁନ୍ଦରୀଟା, ଛୁଆ ଭଲ୍ ନି ଦିଶବାର୍, କେଚା ଦିଶୁଛେ ବୋଇଲେ। ହଏ, ହଏ, ହଏ। ନେଲେ, ହଁ। ଆରୁ ତାମାନେ ବୃଷଭାନୁ କାଣା କଲେ, ପଦ୍ମ ବନରେ ବର୍ତ୍ତମାନ ତାମାନେ ଓହ୍ଲେଇ ଦେଲେ ପିଲା। ଆଚ୍ଛା, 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 ଆଚ୍ଛା। ତ ଏଇ ସମୟରେ ବୃଷଭାନୁ ସ୍ନାନ କରି ଯାଇଥିଲେ, ହଁ। ସେଇ ପଦ୍ମ ବନରୁ ସେ ଝିଅକେ ଆନଲେ, ହଁ। ଆର୍ ଆସିକିରି ଚଞ୍ଚଳାକେ ଦେଲେ। ହଁ। ବଢ଼ିଆ ଝିଅଟେ ପାଇଛୁ, କେତେ ସୌନ୍ଦର୍ଯ୍ୟ ଭାବେ ବୋଇଲେ। ହଁ। ହେଲେ କାଁ କରବ ସଖା, ହଁ। ସେ ଟୁକେଲ ନା ଆଖି ଦେଖୁଥାଇନି, ହଁ। କାନେ ଶୁଣୁଥାଇନି, ହଁ। କି କିଛି ଖାଉଥାଇନି। ଦିନେ ଚଞ୍ଚଲା କାଣା କଲେ, ରାଧାକେ ଧଇଲେ ଆର୍ ଆମର୍ ଘରକେ ଆଇଲେ। ମୋର୍ ମା କାଁ କରିଥାନ୍, ମତେ ଧରିଥାନ୍। ହଁ। ଯଶୋଦା। ହଏ। ଯେ ମୋର୍ ମା କେ ବୋଲେ, ଦେଖ ତ ନାନୀ, ହଁ। ଟୁକେଲଟେ ପାଇଲୁ ଯେ, ହଁ। ଖାଇବାର୍ ନି କି ପିଇବାର୍ ନି। କାନେ ଶୁନବାର୍ ନି, କାନେ ଶୁନବାର୍ ନି କି ଆଖି ଦେଖବାର୍ ନି, ମହାନ ମୁସ୍କିଲ ହେଲା। ହଁ। ମୋର୍ ମା କାଁ ବୋଇଲେ ଜାନିଛ? କାଁ ବୋଇଲେ? ଦେ ତ ମତେ ଟିକେ ହେଲେ, ଯଦି ମୋର୍ କ୍ଷୀର ଖାଇବା, ମୋର୍ ପୁଅକେ ଦରକାର ପଡ଼ଲେ ଗାଏ ଗୁରସ୍ ପିଆମି, ଡବା ଗୁରସ୍ ପଛେ ପିଆମି। ହଁ। ହେଲେ ଇ ଝିଅକେ ମୁଇଁ କ୍ଷୀର ଦେମି ବୋଲିଥିଲେ ବାବୁ। ଯେତେବେଲେ ମୋର୍ ମା ଧରିଥାନ୍ ମତେ ଡାହାଣ କୁଲରେ, ଦେଖସି ତ କାଁ ବୋଇଲେ ନା। ଆର୍ ରାଧାକେ ଧଇଲେ ବାମ କୁଲରେ। ଯେତେବେଲେ ଆମର୍ ଦୁହିଲ ରଙ୍ଗ ପ୍ରସବ ହେଇଗଲା, ଠଟେ ହେଇଗଲା, ଗୋଟେ ହଏ, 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 ହଏ। ସେତେବେଲେ ରାଧା କାଣା କଲେ? ରାଏ, ରାଏ, ରାଏ କାନ୍ଦିଥିଲେ। ଆର୍ କେବଳ ମୋର୍ ମାର୍ କ୍ଷୀର ଖାଇଥିଲେ ଯଶୋଦାଙ୍କ। ତ ଆମେ କାଣା ଭାଇ ବୁହେନ ବୋଇଲି ଯେ ମନକେ ନି ଗଲା। ସତ୍ କଥା। ଯେଲେ ବାବୁ, ତୁମେ କେନ୍ ଜାଗାରେ ଥିବ କହ? ତୋର ଜାଗା କେନ୍ଟା କହ? ହେନ୍ତା ବୋଇଲେ ମୁଇଁ କେତେବେଲୁ କହିଦେତି ନ। ଦେ, କହିଦେ। ଆଁ? କହିଦେ। ଆଗୋ ଦୂତୀ। ପିଲାର ଜାଗା ହଉଛେ କଦମ ଗଛ ତଲ। କାଣା, କାଣା, କାଣା ବଏଲୁ? ଶ୍ରୀ କଦମ୍ବ ବୃକ୍ଷସ୍ଥଳ। ହେନ। ପିଲାଟା କଦମ ଗଛ ତଲ। ଆର୍ ତୋରଟା? ମୋରଟା ହଉଛେ ଅମରି ବନା। ଚିରେ। ଆଁ? ଗର୍ଷା ହଗା ମୁତା କରୁଛନ୍, ହେ, ଅମରି ବନା। କାଇଁ? ହେନ ତ ଫଟା ବସ୍ତା ଗୁଟେ ପକେଇ କରି ତୁମ ପୁରି ଗୋ, ଆର୍ କାଁ କରବୁ? ଛି ରେ, ଅସ୍କଟିଆଟା। ପିଲା ଟିକେ ବିସର୍ଗ ଦିଆଟା। ଯଦି ହେ ଅମରି ବନା ଭିତରେ କାଦ କୁଦା ଚିଟକି କାଦ ପଟେ ଯଦି କାଦ ମାଛ ପାଇଯାଏ। ହଏ ଗୋ। ଇଟା ଏଇ ଛୁଆ ଆମେ ଏକସିଆ ପ୍ରୋଗ୍ରାମ ନା। ଭାତ ତୁନ ଅଗଲି କିରି ଥିବା। ସକାଲ ପାହଲା ମଦ ଚାଖନା ହେବା। ବାସି ପଖାଲ। ତମେ ଜାନ, ଆମେ ଯାଉଛେ ହେଲା। ଦେଖ ତରେ ଆନବ। ହଁ, ହଁ। ତମେ ଫେର୍ ଫିରି ଆସି। ଆନବ, ଏ? ଦେଖ ଯିବୁ। ଅଚିନ୍ତା ଶିବୁ ଯା ବଲେ ପିଲା କି। ଯା, ଅଚିନ୍ତା ଶିବୁ ଯା। ସକାଲ 7 ବାଜଲେ ଯାବୁ ଆବୁ। ଆଗୋ ଦୂତୀ, ଦେଖ ବାଟୁ ଫିରି ନି ଆବନ ସକାଲ ପାଇଲା ବୋଲି। ଆନମୁ ବଏନୁ ଯେ ଗୋ। ମା, ଛୋଟ ଜିମିନିଆ ହଉଛି। ବଏଲାନ ଫେର କାଣା ହଉଛେ ଯେ? କେ ଜାନେ ଆମେ, ହଁ ତ ବଏନୁ ନା ଗୋ। ଛୋଟ ଜିମିନିଆ ଟା ରେ ପିଲା। ମାମୁ ଯିମା। ଚାଲ। ତୋର ବଟା ଟିକେ ଧର। ହଁ। ଖରା ମାସ ନା ଦେଖୁଛି, ଏଇଟା ମହୁଲ ବେଟା ଟାଇମ। ଏସନେ। ବାବା। ଏ ଶାଶୁର ନନ୍ଦର ଘରରେ ମକର ଲାଗଥେସି ବଢ଼ା ଡର। ଏ ଶାଶୁର ନନ୍ଦର ଘରରେ ମକର ଲାଗଥେସି ବଢ଼ା ଡର। ସତେ? ମୋ ନନ୍ଦ ଭଗାରୀ ବଢ଼େ ଦିରବାଜାଲି ବୋଲେ କହେବେ ନଗର। କେତେ ନିନ୍ଦା ପାଏମି। ଯେନ୍କେ ଗଲେ କଥା ଶୁନା ହେମି ମୁଏଁ। ଯାହି ଗଲେ କଥା ଶୁନା ହେମି ଗା, କେତେ ନିନ୍ଦା ପାଏମି। ଏସେ ନୀଲ। କାଲେ ନା ଇ ଗୀତ ଯୁଗେ ବି ନାଇଁ ରେ, ଆହଲ ତନେ ସାରାତି। ଏ କାଲେ ନା ଇ ଗୀତ ଯୁଗେ ବି ନାଇଁ ମା, ଆହଲ ତନେ ସାରାତି। ଆର୍ କେଡ଼େ କବାର୍ ଅଛେ କହ ମୋର୍ ମକର, ମନରୁ ତୁଟିବ ଭ୍ରାନ୍ତି। କହ କହ ସଙ୍ଗିନୀ। ହାୟ, ହାୟ। ତମେ ହେଲ ନିଶା ବନି ମା, ତୁମେ ହେଲ ନିଶା ବନି ଗା, କହ କହ ସଙ୍ଗିନୀ। ଏସନି। ବାବା। ତମେ ସତ୍ କଥା କହ ଭାଇ, ଆଜ୍ ନିକେ ଏତ୍କି ରାତି କାହିଁ ଆସ୍ଲ ବୋଲୁଛେ ଲୋ? ସତେ କେଁ? ହାୟ, ହାୟ। ପିଲା କହିଦେସି। ଏ ବୁଆ କହିଦେମି କାଁ ବଲସି? କହିଦେ। ଏ ମା ଦୂତୀ କା ବଇଲେ ଶୁଣ ରେ ସହି। ଆଗ ଗୁପତ କଥା ଏ କହିବି ମୁହିଁ। ମାମୁଁ ଗୋ। ଇ ମା, ଗୁପତ କଥା ବୋଇଲେ ହେଟା କାଣା ଯେ ପିଲା? ହଏ ଗୋ, ଗୁପତ କଥା ବୋଇଲେ ନି ସୋର୍ ପାଇଲ କାଁ? କଲେ କଲେ ନି କହେବେ। କଲେ କଲେ କହବା। ସତେ, ସଜନୀ, କହି ଦେଖ, କହି ଦେଖ। ଆଗ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ସେ ପିଲାକେ କାଁ ବୋଲୁଥିଲେ? ତୁମ ଠାରେ ତାଙ୍କର ବହୁତ ମନ ଗୋ, ସେ ତ ପୁରୁଷଙ୍କର ବର। ଆଗ ନନ୍ଦ ସୁତ ସଙ୍ଗେ ବିହାରିବ ରଙ୍ଗେ ରାଧିକେ ଲୋ, ରାଧିକେ ଲୋ, ରାଧିକେ। ସଇରେ ପୂର୍ବ ଭାଗ୍ୟ ତୋର ଥିଲା ଲୋ ସଜନୀ। ଆଗୋ ମାମୁଁ ଗୋ, ମୁଇଁ ଯେ କାଁ କଥା କହେବା ଗୋ ବୋଲି ପିଲା ଦେଖ କୁଲେ ଆଡ଼େ ଛାତି କରିଥିଲି ଗୋ। କୁଲା ଆଡ଼େ ନାଇଁ କର, ସାକୁର। ଟିକେ ସକରେଇ ଦିଅ ନା। ଏ ଭାଇକର କଥାକେ ଶୁଣୁଛ କେଁ? କାଁ ବଏଲା? ସେ ପିଲାକେ ମୁଇଁ ତ ଭଞ୍ଜା ବୋଲି କହେସି ସଜନୀ। ଏନ୍ତା କଥାବାର୍ତ୍ତା ମାନେ କେନ୍ତା କରି ହେବା? ଦେଖ ମାମୁଁ, ଭଞ୍ଜା ବୋଇଲେ ଯେ କାଁ ହେଇଗଲା? ଭଞ୍ଜା ବୋଇଲେ କାଣା ହେଇଯିବା? ଢେକି କାଁ ଜାନେ କୁଦ ଗୁଞ୍ଜି। ନା ଗୋ। ମାମୁଁ ଗୋ, ଦେଖ ପିଲା, ଏଥିର୍ ଲାଗି କେନ୍ତା କେନ୍ତା ଲୋକମାନେ କେନ୍ତା କେନ୍ତା ହେଇଯାଇଛନ୍ ଗୋ ମାମୁଁ। ହେ କଥାବାର୍ତ୍ତା ମାନେ ହେବା କେଁ? କିଏ କେନ୍ତା ହେଲେ କାର ଯାଉଛେ ଦୁଇ ପଇସା। ସଜନୀ, ହେ ଦୂତୀ ଜାଣିଥା ରେ। ଆରେ ପର ପିରତି ବିଷମ। ଏ ଦୂତୀ ଜାଣିଥା ରେ। ଆର ପର ପିରତି ବିଷମ। ଏହି ପ୍ରୀତି ଲାଗି ଅହଲ୍ୟା ସୁନ୍ଦରୀ ମା ଗୌତମ ନାରୀ। ସେ ତ ପଡ଼ି ରହିଲେ ପାଷାଣ, ସେ ତ ପଡ଼ି ରହିଲେ ପାଷାଣ। ଦୂତୀ ଜାଣିଥା ରେ, ଆର ପର ପିରତି ବିଷମ। ଏ ପିଲା, ହେ ଲୋକ୍, ଏ କାନ୍ତା କାନ୍ତା ପେଣ୍ଟ ସାର୍ଟ ସାର୍ଟ ନି ଦେବାର୍ ତୁଇ ରେ। ମା ଢଙ୍ଗ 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 ଇଆଡୁ ସିଆଡୁ ବୁଲୁଛେ। ଗଡ଼ ସାର୍ ଆର୍ ଖଣ୍ଡେ ନି ଆନତୁ କେଁ? ସଜନୀ, ଆଗୋ ମାମୁଁ ଗୋ, ସେ ମା ବୃନ୍ଦାବତୀ କେତେ ମହାସତୀ ସ୍ତ୍ରୀ ଥିଲେ ପିଲା। ତାଙ୍କର ପତି ହଉଛି ଜଳନ୍ଧର ଦୈତ୍ୟ। ସେହି ମା ବୃନ୍ଦାବତୀ ସତୀ ଥିବାରୁ ଜଳନ୍ଧର ଦୈତ୍ୟ ତ୍ରିପୁର ବିଜୟୀ ଥିଲେ। ସ୍ୱର୍ଗ ମଞ୍ଚ ପାତାରେ ତିନି ଭୁବନ ତାହାକେ ଜିଣବା ଲୋକ ନାଇଁ ନ। ଆଗୋ ମାମୁଁ ଗୋ, ଆଗୋ ଆର୍ ଗୁଟେ ସତୀ ଥିଲେ କି ଜାଣିଛ? କିଏ ଲୋ? ଶୁଣିଲ। ଆଗୋ ପାର୍ବତୀ ପତି ପ୍ରଭୁ ତ୍ରିଲୋଚନ। ଏ ଦୈତ୍ୟ ସଙ୍ଗେ ଦିନେ କରିଲେ ରଣ ଧନ, କରିଲେ ରଣ। ସତେ ଲୋ। ଏ ସତୀତ୍ୱ ବଳରେ ଦୁହେଁ ବଲିଆର। ଏ ସତୀତ୍ୱ ବଳରେ ଦୁହେଁ ବଲିଆର। ଦେଖ ନ ହେଲା କାହା ମରଣ। ଦୂତୀ ଜାଣିଥା ରେ, ଆର୍ ପର ପିରତି ବିଷମ। ସଜନୀ, ତମେ ଯେନ୍ ପିଲା ଲାଗି କହିଛ, ପିଲାକେ ବନେଟା କେଁ? ପିଲା କାଁ ନା ଗୋ, ଏନ୍ତା ଗଛେ କର ପିଲାଟେ ଲୋ। ପିଲାକେ ଖାଲି ଦେଖବୁ, ଖାଲି କେନ୍ତା ପିଲା ଯେ। ତାର ଆକାରେ ଦେଖବ ଯେନ୍ତା, ତାର ପଛାଡ଼େ ଦେଖବ ସମାନ। ସତୀ, ଆଗୋ ମାମୁଁ ଗୋ, ଦିନେ ହେ ପିଲା କାଣା କରିଥିଲେ ଜାଣିଛ ଗୋ? ଏ ସଜନୀ, ଆଗୋ ହେଡ଼େ କପଟିଆ କପଟ କଲେ। ଏ ଜଳନ୍ଧର ରୂପ ନିଜେ ଧଇଲେ, ବୃନ୍ଦାବତୀ ହରିଲେ। ସତେ କେଁ? ଏ ସତୀ ନଷ୍ଟ ହେଲା ତ ପତି ପ୍ରାଣ ଗଲା। ଏ ସତୀ ନଷ୍ଟ ହେଲା ତ ପତି ପ୍ରାଣ ଗଲା। ଏହି ପର ପିରତିର ଗୁଣ। ଦୂତୀ ଜାଣିଥା ରେ, ଆର୍ ପର ପିରତି ବିଷମ। ପର ପିରତି ବିଷମ। ମାମୁଁ, ଇଆଡ଼େ 6 ବାଜି ବସଲା ଆମର ଯେ। ସଜନୀ, ତାହେଲେ ଗୁଟେ କଥା କର। ହଁ। ସେ ପିଲା ଠାନେ ମୋର ବି ମନଟା ଅଛେ ଗା। ହଁ। ତୁମେ ଯ ପିଲା କହିଦେବ, ପିଲା ନେଇ ଆସିବି। ତମର ମାଇଁ ଘରେ କହିଛନ୍, ଆର୍ ତୁମେ ଯ ପରେ ବଲବ। ସତେ କେଁ? ହଏଲ। ଆଗ ତମେ ନି ଯ। ବାପରେ, ଥରେ ତ ଯାଇଥିତୁ ଗୋ, ବାପରେ। ନା ଗୋ, ହେଟା କାଁ ଫିର ପଛେ ପିଲାକେ ଆଁଖେ ଦେଖି କରି ପଲେଇ। ହଏ। ହେଲେ ଗୁଟେ କଥା ଲେ ସେ। କାଁ ଲୋ? ବାବୁକେ ଗୁଟେ ମୁଇଁ ଚିଠି ଲେଖି ଦଉଛେଁ। ହଁ, ସତ। ହେ ପିଲାକେ ତମେ ଦେଇଦେବ ନି ଯେ। ହେ କାଁ ବୋଲି ସେଟା? ହେ କା ପଢିଛେ ଯେ ଜାନବା। କଞ୍ଚା ମୁରୁଖଟା। କାକେ ପଢି କରବା ଗୋ, କାର ଯିବା? ହଁ, ଠିକ ଅଛେ, ହଁ। କାଁ ବୋଲି କହିଲି? ସତେ, ଏ ଶୁନିଲ, ଦୂତୀ କହେବ, ବାବୁକେ କହେବ, ସୁନାକେ କହେବ ଗା, ସେ ଯେବେ ରସିଆ ପିଲା। କଥା ରସିଆ ବୋଲୁଛେ, କେନ୍ତା ପିଲା ନାଇଁ ଜାନବାର ଥି। କେନ୍ତା କେନ୍ତା କାମ କରୁଛେ ଜାନିଛୁ କି ନି? ହଁ? ହଁ। ହେ ପିଲା ଦିନେ କାଣା କଲା ଜାନିଛୁ? କାଣା କଲା ଗୋ? ଆମେ ଦିନେ ଲୁକ୍ ଲୁକାନି ଖେଲନୁ ବଲ ତ। ହଁ। ନର୍ଦି ଗଲା ମାନେ ଗଛକେ ଚଢି ଯାଉଥିଲା। ହଏ, ନା, ନା। ହଁ? ହଁ। ହାଫ ପ୍ୟାଣ୍ଟ ପିନ୍ଧିଥାଏ। ହଏ। ଯେନି ଘିଚି ହାଫ ପ୍ୟାଣ୍ଟ କେ ଯେ ଶଲା ନଙ୍ଗଲୁ ହେଇଗ। ଯା। ସଜନୀ, ଦୂତୀ କହେବ, ବାବୁକେ କହେବ, ସୁନାକେ କହେବ ଗା, ସେ ଯେବେ ରସିଆ ପିଲା। ଏ କହେବ କୃଷ୍ଣଙ୍କୁ ଆସିବେ ତକୁ। ସତେ ଲୋ। କହେବ କୃଷ୍ଣଙ୍କୁ ଆସିବେ ତକୁ। ମୋର ତ କୁଞ୍ଜ ପଡ଼ିଅଛେ ତାଲା, ମୋର ତ କୁଞ୍ଜ ଦେଉଅଛେ ତାଲା। ଦୂତୀ କହେବ, ବାବୁକେ କହେବ, ସୁନାକେ କହେବ ମା, ସେ ଯେବେ ରସିଆ ପିଲା। ସଜନୀଲ, ତୁମେ ସେ ପିଲାକେ କହିଦେବ ଯେ, ତୁମର ମାଇଁ ଘରେ ତାଙ୍କର ଛଅଟା ବଖରେ 50ଟା ତାଲା ଦେଇଛନ୍। ଯଦି ପ୍ରକୃତରେ ବାବୁ ହେବେ, ହେ ଚାବି ଧରିକରି ଆସବେ। ମା ଗୋ, କାଁ ଘରର ଘର ହେଟା ହେବେ କୁଦ? ଛଅ ବଖରାତି 50 50ଟା ତାଲା ଲାଗବା ପରେ। ଛଅଟା ବଖରାତି 50ଟା କପାଟ। ହଁ। ବୋଲେ ଗୁଟେ ଗୁଟେ କପାଟ ଥି ଚାରଟା ପାଞ୍ଚଟା ଲେଖା ଲଗେଇ। ତାଲା। ହଁ। ସେ ଘରର କାଁ ଭ୍ୟାଲୁ ରହେବା ରେ? ସେ ଗୁଟେ କଥା ଲୋ, କେନ୍ କବାଟେ କେତେଟା ତାଲା ଲାଗିଛି? ହେଟା ବିଲେ କହେବାର ପଡ଼ବା ତାଲି। କେନ୍ ବଖରାତି ନା? ତମେ ଆଡ଼େ ସଟକଟ ବୋଲି ଦଉଛ, ଫେର୍ କହେବାର ଅଛି। ଆଗୋ ମାମୁଁ ଗୋ, ଆଗୋ ପ୍ରଥମ ଦ୍ୱାରରେ ଚାରି ଗୋଟି ତାଲା ଗା। ଏ ଢାଙ୍କି ରହିଛେ କବାଟ। ଏ ତୃତୀୟ ଦ୍ୱାରରେ ଛଅ ଗୋଟି ତାଲା ମା, ଯିବା ପାଇଁ ନାହିଁ ବାଟ। ହେ ତୃତୀୟ ଦ୍ୱାରରେ ଲାଗିଅଛି ଜାଣ, ଏ ତୃତୀୟ ଦ୍ୱାରରେ ମା ଲାଗିଅଛି ଜାଣ। ଆର୍ ତହି 10 ଗୋଟିଏ ତାଲା। ଦୂତୀ କହେବ, ବାବୁକେ କହେବ, ସୁନାକେ କହେବ ଗା, ସେ ଯେବେ ରସିଆ ପିଲା। ଏଇ ସଜନୀ, ବାବା। ଇଟା ଗଲା 3 ନମ୍ବର ଦ୍ୱାର ଗଲା। ହଁ। ଆସିଗଲା ଚତୁର୍ଥ ଦ୍ୱାର। ହଁ। ସଜନୀର। ହଁ। ଆଗୋ ଚତୁର୍ଥ ଦ୍ୱାରରେ ଦ୍ୱାଦଶ ଯେ ତାଲା ଗୋ। ଅଛି ଦ୍ୱାଦଶ କବାଟ। ଏ ପଞ୍ଚମ ଦ୍ୱାରରେ 16 ଗୋଟି ତାଲାରେ ଯିବା ପାଇଁ ନାହିଁ ବାଟ। ହେ ଷଢ଼ ଦ୍ୱାର ଜାଣ ମା ସେ ବଡ଼ ନିଗମ। ହେ ଷଢ଼ ଦ୍ୱାର ଜାଣ ଗା ସେ ବଡ଼ ନିଗମ। ଆର୍ ତହି ଦୁଇ ଗୋଟିଏ ତାଲା। ଦୂତୀ କହେବ, ବାବୁକେ କହେବ, ସୁନାକେ କହେବ ମା, ସେ ଯେବେ ରସିଆ ପିଲା। ଏସନି ଆଗୋ ହେମନ୍ତ କୁଞ୍ଜରେ ରହି ଜାଗ୍ରତରେ, ଆର୍ ସଜାଇଥିମି ପଲଙ୍କ। ସଜନୀ, ତମେ ଯିବ, ସତ୍ କଥା ସେ ପିଲାକେ କହିଦେବ ନା ଆଗୋ ମାମୁଁ। ମାମୁଁ ଗୋ, ଯେନ୍ତା ହିସାବେ କଥା ପକାଲା ବଲି କରୁଛେ ଯେ ମା, ମୋର୍ ମନ ତୁଇ ଗୁଟେ ଯେନ୍ତା କଲେ ବି ଗୋ। ଆଗୋ ହେମନ୍ତ କୁଞ୍ଜରେ ରହି ଜାଗ୍ରତରେ ସଜାଇଥିମି ପଲଙ୍କ। ସତେ ଲୋ। ଆର୍ ଚାବି ଧରି ଯଦି ଆସିଲେ ଶ୍ରୀହରି, ମୋର୍ ସଙ୍ଗତେ ହେବେ ଭେଟ। ହେ ତୁମର କଥା ଥି ମୋର୍ ରାଜି ହେଲା। ପକ୍କା? ସତରେ ସେ। ଦେଖ ଫେରି, ଠକା ଠକି ନାଇଁ। ଓ। ଯେନ୍ତା କଲେ ବି ତମେ ଆଶାପୁରୀଟା ଗୋ। ଆର୍ ତୁଇ ତ ପେଣ୍ଡୁରିଟା। ଗଡ଼ସା, ନି ହେଲା କଥା। ହେ ତମର କଥା ଥି ମୋର୍ ରାଜି ହେଲା। ଦୂତୀ କହେବ, ବାବୁକେ କହେବ, ସୁନାକେ କହେବ ମା, ସେ ଯେବେ ରସିଆ ପିଲା। ସଜନୀ, ତାହେଲେ ତମେ ଯାଅ, ଯାଅ, ବାବୁକେ କହିଦେବ, ବାବୁ ନେଇ ଆସିବେ। ଏ ମା ଦୂତୀ କା ବଇଲେ ଯାଉଛି ମୁହିଁ, ଆର୍ ମୋର୍ ବାବା ସଜନୀ ମାନିଲ ନାହିଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତୋତେ ମାରୁ ଟେକର ଲୋ, ଯିବା ବୁଢ଼ା ହୁଣାର। ମାମୁଁ ଗୋ! ଏ ଯୋଉ ପିଲାନିକେ ଯୋଉ ମା ସକାଲ ପାଇ ଏଲାନ ରେ କହିଦମା। ନାଇଁ ବୋଇଲେ ବୋଇଲେ ଆର୍ କାଁ କରବୁ? ମା ଉପାୟ ଅଛେ କେ? ଚାଲ୍ ଯିମା, ଆର୍ କାଁ କରବୁ? ନାଇଁ, ପତକାର କିଛି ନାଇଁ ନା ଜାନଛୁ ମା। ମତେ ଫେର୍ ନାଇଁ କହେବୁ ଯାଇଥିଲା ବୋଲିକରି। ସତେ? ହଇ। କାଁ ବୋଲବା ଭେ? କାଁ କରସୁ? ଠିକ୍ କଥା। ହଁ, ହଁ। ବୋଲେ ଯିମା ମାମୁଁ? ଚାଲ୍ ଯିମା। ଆଗୋ ଦୂତୀ ପରବେଶ। କୃଷ୍ଣ ପାଶର। କିଛି ଦୂରୁ ଦେଖି ହରି ଗୋ ଦୂତିକା। ଆରେ କିଛି ଦୂରୁ ଦେଖି ହରି। ଆଗୋ ଆସୁଛି ଦୂତିକା, କେହି ନାଇଁ ଏକା। ଆଗୋ ଆସୁଛି ଦୂତିକା ମୋର୍, କେହି ନାଇଁ ଏକା। ଏତେ ବୋଲି ବୃକ୍ଷରୁ ତୁରି ନାରାୟଣ ହେ। ଏତେ ବୋଲି ବୃକ୍ଷରୁ ତୁରି। ହେ କି କଲା କାନୁ? ତୁମର ମାଇ ଘରକେ ଯାଇଥିଲୁ ନା ଗୋ ମାମୁଁ? ଯେ ତମେ କେତେବେଲେ ଆଇଲ ଗୋ? ମା, ଛନେ ହଉଛେ, ଅଛୁ ନା ଗୋ? ଆରେ ଛନେ ହଉଛେ। ହଏ, ଛନେ ହଉଛେ ଯେ ତମେ ଦୁହିଁନି ଗୋ ତ ଇନେ ଅଛ। ତାହେଲେ ମୋର୍ ମାଇ ଘର ସେ କେନେ ଅଛେ? ଆଗେ ବାବୁ, ସେମାନେ ନାଇଁ ବୋଇଲେ ନା ଗୋ। ନାଇଁ ନି ବୋଇଲେ କେଁ? ନାଇଁ ତ ବୋଇଲେ। ହେ ପିଲା କିଲେ ବାନିଲେ ନା ଗୋ, ବାନିଲେ କେନେ କାଁ କାଁ ବୋଇଲେ ତୋତେ? ନାଇଁ ବୋଇଲେ ମୋର୍ ମାଇ ଘରେ। କାଁ କାଣା କହିଛନ୍ ଯେ, ମୁଇଁ ତ ବାଟେ ଥିନି। ହେନ୍ତା କେଁ? ମୁଇଁ ତ ବାରଣ୍ଡାରେ ଥିନି, ତୁଇ ତେର ଅଣ୍ଟା ଅଣ୍ଡା ଥି ବସିଥିଲୁ। ନାଇଁ ଗୋ, ଭିତର ବଖରା ଯେ ଗୁଟେ କଥା, ତୋତେ ବିଶ୍ୱାସ ଲାଗୁଛି? ବୋଇଲେ? ମୋର୍ ମାଇ ଘରେ ନାଇଁ ବୋଲିଥିବେ ବୋଲି। ଆଗୋ, ହଁ ବୋଇଲେ। ଆଗୋ ଦୂତୀ। ହଁ। ନିଆଁର, ତାମାନେ ଘିର୍ ପାଖେ ଯେନ୍ତା ତାମାନେ ନିଆଁ ରଖିଦେଲେ, ଘି ଯେନ୍ତା ତରଲି ଯାଏସି ଗୋ, ସେନ୍ତା ମୋର୍ କଥାବାର୍ତ୍ତା ଯଦି କହିଦେଇଥିବ ମୋର୍ ମାଇ ଘରକେ, ହଁ। ତୁମେ ନାଇଁ ବୋଇଲେ ବି ତୁମର ପଛେ ପଛେ ଆଇଥିତି। ଯାହା ଜଣା ପଡୁଛି ତୁମେ ବାଟୁ ପଲେଇଛ, ହଁ। ନାହେଲେ ମୋର୍ ମାଇ ଘରକେ ନେଇ ଦେ। ନାଇଁ, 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 ଯିବାଟା ଯାଇଥିନୁ, ଆମେ ଦୁଇ ଲୋକ ଯାଇଥିନୁ। ଦୁଇ ଲୋକ ଯାଇଥିଲ? ହଁ। ଆଚ୍ଛା, ମୋର୍ ମାଇ ଘରେ କାଁ ବୋଇଲେ କହ ତ? ହେଲେ ତୋର୍ ମାଇ ଘରେ ଯେନ୍ ମାନ କରୁଛନ୍ କାଁ ରେ ପିଲା? ଜାନଛୁ କି ନି? ହଁ। ଡାକି ନେଇ ଗଲେ। ହଁ। ଦୂତୀକେ। ହଁ। ଭିତରକେ ବଲ ତ। ହଁ। ଆର୍ ଯେନ୍ ମାନ୍ୟ କଲେଜେ, କଲେଜେ, କଲେଜେ ନାଇଁ ନ। ହେଟା ମୁଇଁ ଜାନୁଛି। କାଁ କରି କହ? କାଥି ଲାଗି? ଆରେ ମୋର ମାମୁ ମାଇଁ ଘର କିଛି ଅଭାବ ନାଇଁ ନ। ହଁ। ଦହି, ମହି, ଗୁରସ୍, ଖିରସା, ତୁହି ବି ଖାବାର ଲୋକ ନାଇଁ ନ। ହଏ, ହଏ। ତମର ଦୁହି ଲୋକ ତ ମେନସା କରି ଦେଇଥିବେ। ଏ ଖାଇଲା ମୁଇଁ ତ ଖା। ଆରେ ବାବୁ, ହଁ। ମତେ ଗୁରସେ ଗୁରସେ ଗୁଟେ ଗିଲାସ ଚାହା ଦେଲେ ଗୋ। ହଁ, ହଁ। ଇ ଚାହା ମୋର ପେଟ ଗରମ ହେଇଯିବା ବଏଲା। ମା ଗୁଟେ ଦନା ଖିରସା ଖାଇଛି ଗୋ। ଆଗେ ସେମାନେ ବୋଲିଛନ୍, ବାବୁ କହିଦେବ ନିଜେ ଆସବେ ବୋଲିଛନ୍ କେଲା। ଆଚ୍ଛା, ଆଚ୍ଛା, ହେନ୍ତା ବୋଲିଛନ୍। ହଏ, ଆର୍ ସେମାନେ ବୋଲିଛନ୍, ମୋର ଛଅ ବଖରା ଯେ 50ଟା କବାଟ ଲାଗିଛେ, ସେଥିର୍ ତାଲା ଚାବି ଧରି ଧରିକି ଯିବେ। ତାହେଲେ ଗୁଟେ କଥା, ହଁ। ଜଣେ ମୋର ବନ୍ଧୁ ଆସିକରି, ହଁ। କୃଷ୍ଣ ଏବଂ ଢୁଲିଆ ଦୂତୀରେ ମୁଗ୍ଧ ହୋଇ କିଛି କିଛି ଦେଇକରି ଯାଉଛନ୍। ଆଚ୍ଛା, ଆଚ୍ଛା। ସକାଳ ପାଗରେ ବନ୍ଧୁକେ କାଣା ଦେମା? କିଛି ଗୁଟେ ଭଲ୍ ଜିନିଷଟେ ଦେବାର ଲାଗି ବଡ଼। ବାବୁରେ, ହଁ? ପଦ୍ମବନ୍ଧୁ ରିପୁକନ୍ୟା ସା କନ୍ୟା ଯଶୋବଲ୍ଲଭ। ପଦ୍ମବନ୍ଧୁ ରିପୁକନ୍ୟା ସା କନ୍ୟା ଯଶୋବଲ୍ଲଭ, ବଲ୍ଲଭ ଗଳାର ହାର। ହଁ। ତାହାର ଐରି ତାପଟିକୁ ପୁଣି କରୁଅଛି ନମସ୍କାର, ହେ ପ୍ରଭୁ ସାହା ହୁଅ ଚକ୍ରଧର। ବେଶ, ବେଶ। ବାବୁରେ, ହଁ? ପଦ୍ମର ବାନ୍ଧବ ହେଲେ, କାଁ ବୋଇଲେ? ଯେହେତୁ ସୂର୍ଯ୍ୟଦେବ, ହଁ। ସୂର୍ଯ୍ୟଦେବଙ୍କର ରିପୁ ହେଲେ, ଐରାବତ। ଐରାବତ ପର୍ବତ, ହଁ। ପର୍ବତଙ୍କର କନ୍ୟା ହେଲେ, ମା ଜଗଜ୍ଜନନୀ ଦେବୀ ପାର୍ବତୀ, ପାର୍ବତୀଙ୍କର ବଲ୍ଲଭ ହେଲେ, ଯେହେତୁ ଦେବଦେବ ମହାଦେବ, ମହାଦେବଙ୍କ ଗଳାର ହାର ହେଲେ ସର୍ପ, ସର୍ପର ରିପୁ ହେଲେ କି ଗରୁଡ଼। ଗରୁଡ଼ଙ୍କର ପତି ହେଲେ ଯେହେତୁ ଗୋଲକ ବିହାରୀ ବିଷ୍ଣୁ ଜଗତ କର୍ତ୍ତା ପରମ ବ୍ରହ୍ମ। ଆଚ୍ଛା, ଆଚ୍ଛା। ସେ ଆମର ବନ୍ଧୁ ଯାଇଯିବେ, ହଁ। ତାଙ୍କର ସପରିବାର ସଂସାର ସୁଖରେ ରଖୁ ବୋଲାନ୍। ହରି ବୋଲ। ସେହି ଦେବଦେବ ମହାଦେବ ଧବଳେଶ୍ୱର ବାବା ତାଙ୍କର ଧଳା ଛତର ତଲେ ଉହାଡ଼କୁ ବୋଲାନ୍। ହରି ବୋଲ। 120 ବର୍ଷ ପର୍ଯ୍ୟନ୍ତ ଭଗବାନ ଆୟୁଷ ଦେଇକି ରଖିଥିବ ବୋଲାନ୍। ହରି ହରି ବୋଲ। ଆହୁରି ପାରେ। ହରି ବୋଲ। ତାହେଲେ ମୁଇଁ ଯାଉଛେଁ କେଲା? ଜୀବନ। ହେଥିରେ ଚାବି ଖୁଟି ଧରିକି ଯିବା ପରେ। କାଁ ବୋଲଛନ୍? ତାଙ୍କର ଛଅ ବଖରା 50ଟା ତଲା ଲାଗିଛେ ପରେ। ହେଥିରେ କୁଚି ଧରିକି ଯିବ ନା ରେ। ସଖା। ଆରେ ହେଲେ ନି ହେଲେ ମୁଇଁ ବି ଗୁଟେ ତାମାନେ କାଲିଗର ଏ। କାଲିଗର ଛୁଆ, ମୁଇଁ ବି ମିସ୍ତ୍ରୀ ଏ। ହଁ। ଆଜ୍ଞା, ଛଟା ବଖରା ଥି 50ଟା ଯଦି ତାଲା ଲାଗଲା ବେଲେ, ହେନ କମ୍ କବାଟ ଝରକା ଥିବା? ମୁଇଁ କହେଲି ନା, ଘରର କାଁ ପଫୁ କରି ନା ଗୋ। ନା ଗୋ, ଲାଗିଛେ, ଲଗେଇଛୁଁ ଭାଇ। ଆଚ୍ଛା। ହେଇପାରେ, ନା ହେଲେ ଗୁଟେ କଥା, ବଲାଙ୍ଗୀରରେ ଦେଖ, ଥ୍ରୀ ଟିୟର ବିଲ୍ଡିଂ ବାବୁ ଖାଡ଼ା କରିଛେ। ହଁ। ଆଇଟିଆଇ ବଲାଙ୍ଗୀରରେ ଯେନ୍ ବନିଛେ, ତଲୁ ଏକା ନକ୍ସା ଦେଇକରି ତାମାନେ ବାବୁ ସେ ବିଲ୍ଡିଂଟା ଖାଡ଼ା କରିଛେ, ଯେନ୍ ବିଲ୍ଡିଂକେ ଯିବୁ ରାଜୁ ରାଜୁ ବୋଲୁଥିବା ବିଲ୍ଡିଂ। ହେଲେ ସଖା, ଇ ତାଲା ଫାଲା ନାଇଁ ଲାଗି ଯେ ଗୁଟେ କଥା କହ। ହଁ। ଚାବି ପଠେଇ ଦେଇଛ? ନାଇଁ ତ, ତାପରେ ନେବ ବନେ ବନାସ ପରେ। ଚାବି ତ? ହଏ। ଚାବି କେନେ ଧରିଛୁ ବା? କେନ୍ତା କି ଧରବୁ, ମୁଇଁ ତାଲା ଦେଇକି ଚାବି ପଠେଇ ଦେଇଛନ୍ କେ ବୁଝୁଥିଲି। ଚାବି ଗୁଟେ ମୋଟା ବନେଇକି ନେବା ନା ଗୋ ମା। ଆଚ୍ଛା, ଗୁଟେ କଥା। ଯଦି ଚାବି ବନେଇକିରି ନେମା, କେଁଥି ତାଲା ଯେ କହିଛ? ହେଟା ବି ନି କହି ଗୋ ବାବୁ। ସୁନା କି ରୂପା କି ମାଟିଟା କି ଗଛଟା ଜାନଲେ ସିନା ବନେଇକରି ନେବୁ। ହଁ।